ܕܓܘ 1 ܒܝܪܚܐ 2 ܝܠܗ، 2022. ܐܝ ܬܝܢܐ ܠܗ ܒܫܠܬܐ، ܐܕܝܐ ܒܬܢܐ. ܐܝ ܚܕ. ܐܝ ܬܪܝ، ܐܢܐ ܬܪܝ ܟܬܒ̈ܐ ܗܘܠܗ ܦܝܫܝ ܠܗ ܒܕܝܐ. ܐܕܝܐ ܒܬܢܐ. ܗܠ ܓܘ ܓܘܢ ܥܒܝܕܐ ܬܠܬܐ ܐܪܒܥܐ ܟܬܒ̈ܐ ܡܢܗ. ܐܢܐ ܓܘܠܝ ܩܪܝ ܒܫܠܐ. ܐܢܐ ܗܪ ܒܫܠܬܐ ܝܐ. ܐܦ ܝܠܗ ܒܫܠܬܐ، ܐܢܐ ܐܪܒܥܐ ܟܬܒ̈ܐ، ܐܢܐ ܚܫܒ ܠܝ ܬܪܝ ܝܠܗ. ܐܝܢܐ ܐܪܒܥܐ ܟܬܒ̈ܐ ܗܘܠܗ ܦܝܫܝ ܠܗ ܒܐ. ܕܝܐ ܥܒܝܕܝ ܠܝ، ܗܐ ܥܒܝܕܝ ܠܝ، ܗܘܠܗ. ܗܠ ܓܕ ܐܢܐ ܚܠܨܝ ܦܚܐ ܐܚܪܢܐ.